རི་བོ་བྱ་རྐང་། གདོང་ཁ་འོ་ད་མཇལ་ལ་ལོང་མ། གདོང་ཁ་འོ་ཕར་ལུ་གདོང་ཁ། འཕགས་པ་ཐོགས་མེད་ལོ་12ནང་རྗེ་བཙུན་བྱམས་པ་མགོན་པོ་སྒོམ་ག་ཅི་ལོ་སྒྲུབ་སྒྲུབ་ཡི་ཟེར་སླབ་ཡི་མོ། ད་ཨ་ནི་རྒྱབ་ཁ་ལས་རྐྱངམ་ཅིག་རྗེ་བཙུན་བྱམས་པ་མགོན་པོ་ཞལ་མཇལ་ཞུ་ཡི། ད་ཞལ་མཇལ་ས་དེ་མ་ལས་མ་ཡིན་པའི་ལོ་རྒྱུས་མེན་པ། ཏེ་ད་ལྟོ་ཁོང་གིས་འདི་ག་ཅི་སླབ་མས་ཟེར་བ་ཅིན་འོད་སྲུང་ཆེན་པོ། ད་འོད་སྲུང་ཆེན་པོ་འདི་ང་བཅས་ར་སངས་རྒྱས་ཀྱི་སངས་རྒྱས་ཞིང་ཕེབས་ཏེ་འགྱོ་ཡི། བཞེངས་བཞེངས་ཨིན་ཟེར་མས། ཨ་ནི་ཆུང་ཀུ་འདི། རྗེ་བཙུན་བྱམས་པ་མགོན་པོ་མོ། ཨ་ནི་མ་བྱོན་ཚུན་ཚོད་ཀྱི་བར་ན་ལུ་ཏེ་ད་ཨ་ནི་སྐུ་གདུང་ར་ནང་ན་ལུས་འོང་ཟེར། ཏེ་ད་ནི་རི་བོ་བྱ་རྐང་དག་ས་ནི་མཐོ་ལ་གི་ཝ་ལ་ལ། ཐ་གི་གོང་ཐང་མཐོ་ལ་དི་ལི་ཧི་ལི་ལ་ཧོམ། གདོང་གི་ཨའི་བ་ཀ་བཱས་ཤོ་མ་ཐ་ཐ་བ་ཅ་ལ་ཕྱི་ནང་ཤི་ཐ། རི་བོ་བྱ་རྐང་དག་ས་ག་ཨུ་ཕ་ཅ་ལ་བཱས་ནིག་སིང་ཕ་ནི་ལེ་ལ། ག་ཡ་ག་ཡ། ཐ་ལོམ། རི་བོ་བྱ་རྐང་དག་ས་ག་ལམ། ཐ་ག་འོ་དོ་ལ་ལོམ། མཐོ་ལ་ག་པོག་ཏོར་ག། ཐ་ག་ཤེག་པའི་ཁྱི་ལེ་དང་ལ་ཐ་ག་གྱོ་ལ། རི་བོ་བྱ་རྐང་། འགོ་བཙུགས་ས་ཤི་ཐ་ག་འགོ་བཙུགས་ལ། དེ་ལས་ག་ལམ་ཤོ། མ་ཤི་ཐ་ལམ་ཕྱེད་ཀ་ག་ཤེག་པ་དོ་ལ་ལ། རི་བོ་བྱ་རྐང་དག་ས་ག་ལམ། ཐ་ག་བྱོན་ལ། ཨོ་ཡ། འོ་དོ་ལ་ལ་ལམ། བར་ཀ་ཐབས་སི་ཨ་ཐ། ཨོ་མ། ཀེན་ས་དགོན་པ། 1000་ག་ཤེག་པ་ལ་ལ་ཐ་1000། ཨོ་མ་1000་ག་ཐ་ཝ་ཨིན་དྲི་བ་ལ། 1600་ཅ་དང་ལ་ཐ་ག། སི་ཊེཔ་1600། ཨོ་མ་1000་ག་ཤེག་པ་ལ། ཨམ་ཐ་ག་ག་དང་600་ཕང་ལ། འོ་དོ་ལ་ལ་ལམ་ཐ་ག། ཡ་ལྟ་བའི་མི་ལ་ཐ་བོ་ལོ་ཁ། ཧེ་ནི་བེ་ལ་ཨ་ཡ། ཨ་ན་ལས་ཨ་ནི་སྦེ་བྱོན་པས་ལགས། བྱོན་བྱོན་ཤིག། སྒོ་ལས་སྦེ་བྱོན་ཤིག། ད་ལྟོ་འབད་བ་ཅིན་ནཱ་སི་ཊེཔ་1450་ལུ་ཨིན་པས་ལགས། ཨ་ནི་སུ་འདི་འགྱོ་དགོ་པས་ལགས། མོ་ཊ་སྦེ་ར་འགྱོཝ་མས་ལགས་ནཱ་ལས། ཨ་ནི་བྱོན་ལགས། རི་བོ་བྱ་རྐང་། གདོང་ཁ་འོ་དོ་མཇལ་ལ་ལོང་མ། གདོང་ཁ་འོ་ཕར་ལུ་གདོང་ཁ་ཨའི་ལུ་བཱས་ཐ་ས། འོ་དོ་ལ་ལོང་མ་ཤི་ཐ་ག། འོད་སྲུང་ཆེན་པོ་བཞུགས་ས་འདི་ནཱ་ཨིན་ལོ་ད། ཨའི་ཌི་ཤན་ལགས། ཡ་འདི་ཐོག་ཁ་འདི་ང་བཅས་རྗེ་བཙུན་བྱམས་པ་མགོན་པོ་ཨིན་ལོ། ཨ་ནི་སྦྱིན་བདག་བཏང་ད་ཨིནམ་འདྲས་རོ། ཨ་ས་ལ། འོ་ད་བ་ལ་ལ་ཐག་གི་བ་ལ་ལ་ངོ་མ་ཤོ། जी 12 साल यहाँ मेडिटेशन किए, 3-3 साल करके। फिर 12 साल के बाद इसी जगह, इसके अंदर चले गए। अब आज भी गुरु जी जीवित है, लोगों को मानना है। जब एक नेक्स्ट बुद्धा आएंगे, फ्यूचर मैत्रेय, तो गुरु जी इसी जगह से निकलेगा, अपना चीवर इनको देंगे, मैत्रेय बुद्धा। हाँ, ये देखिए, एक दिन कंप्लीट हुआ मेडिटेशन का, एक स्क्रैच कर देते, पूरा 12 साल का गुरु जी का है। ཨ་ཙ་ཙ། ལོ་12་སྒོམ་རྐྱབ་ད་ལུ་ལོ་རེ་རེ་མཚམས་ད་ལུ་ཨ་ནི་སྦེ་ཉིནམ་རེ་རེ་གིས་ཨ་ནི་སྦེ་སྡོད་ཡི། ཨ་ནི་བླ་མའི་ལ་ནི་ད་མ་པ་ཨ་ནི་སྦེ་ང་བཅས་ར་གི་ཁོང་ཚོ་ལས་འདི་འཕགས་པ་ཐོགས་མེད་ཟེར་ཡོད་པ། འཕགས་པ་ཐོགས་མེད་ཟེར་སློབ་དཔོན་ཀླུ་སྒྲུབ་དང་སློབ་དཔོན་འཕགས་པ་ཐོགས་མེད་ཟེར། ཨ་ནི་འཕགས་པ་ཐོགས་མེད་འདི་ལོ་12་ནང་རྗེ་བཙུན་བྱམས་པ་མགོན་པོ་སྒོམ་རྐྱབ་ཡི་ཟེར། སྒོམ་རྐྱབ་འདི་གིས་ཏེ་ཨ་ནི་གི་ཤུལ་ལས་རྐྱངམ་ཅིག་རྗེ་བཙུན་བྱམས་པ་མགོན་པོ་ཞལ་མཇལ་བྱོན་ཡི་ཟེར། ཡ་ག་ལས་ཕེབས། འཕགས་པ་ཐོགས་མེད་ལོ་12་ནང་རྗེ་བཙུན་བྱམས་པ་མགོན་པོ་སྒོམ་ག་ཅི་ལོ་སྒྲུབ་སྒྲུབ་ཡི་ཟེར་སླབ་ཡི་མོ། ད་ཨ་ནི་རྒྱབ་ཁ་ལས་རྐྱངམ་ཅིག་རྗེ་བཙུན་བྱམས་པ་མགོན་པོ་ཞལ་མཇལ་བྱོན་ཡི། ད་ཞལ་མཇལ་ས་འདི་མ་ལས་མ་ཡིན་པའི་ལོ་རྒྱུས་མེན་པ། ཏེ་ད་ལྟོ་ཁོང་གིས་འདི་ག་ཅི་སླབ་མས་ཟེར་བ་ཅིན་འོད་སྲུང་ཆེན་པོ། ད་འོད་སྲུང་ཆེན་པོ་འདི་ང་བཅས་ར་སངས་རྒྱས་ཀྱི་སངས་རྒྱས་ཞིང་ཕེབས་ཏེ་འགྱོ་བའི་སྐབས་སངས་རྒྱས་ཀྱི་སྐུ་ཚབ་ཨིན། འཁོར་རྣམ་པ་བཞི་དང་བསྟན་པ་བཅས་པ་འབད་ཞིནམ་ལས་སངས་རྒྱས་ཀྱིས་འོད་སྲུང་ཆེན་པོ་ལུ་རྩིས་སྤྲོད། ད་ཁོ་ར་གི་ཆོས་གོས་འདི་ཡང་འོད་སྲུང་ཆེན་པོ་ལུ་ཕུལ་ཏེ་གི་སྦེ་གནང་། ད་ཁོ་འོད་སྲུང་ཆེན་པོ་འདི་ཁོའི་སྐུ་ཚབ་སྦེ་བསྐོས་ཏེ། ཨ་ནི་འོད་སྲུང་ཆེན་པོ་འདི་ལོ་12་ཀྱི་ནང་ད་སྒོམ་རྐྱབ་རྐྱབ་ཡི་ཟེར་ཁོང་གིས་འདི་ཨ་ནི་སྦེ་སླབ་མས། ད་མ་པ་ཨིན་འདི་ཨ་ནི་འོད་སྲུང་ཆེན་པོ་འདི་ད་སྒོམ་རྐྱབ་ལོ་12་སྒོམ་རྐྱབ་རྐྱབ་པའི་ལོ་རྒྱུས་འདི་ང་བཅས་ནང་ན་འདི་མེད། ད་འོད་སྲུང་ཆེན་པོ་ཞིང་ཕེབས་རནམ་ད་ལུ་ནཱ་བྱོན་ཏེ་གི་སྦེ་ཞིང་ཕེབས། ད་ཨ་ནི་རི་གསུམ་ཡོད་པས་ཟེར་མས། ད་ཨ་ནི་རི་གསུམ་འདི་གི་བར་ན་ལུ་སྦེ་ཞིང་ཕེབས་ཏེ་གི་སྦེ་ཞིནམ་ལས་ཨ་ནི་སྦེ་ཏེ་རི་འདི་ཚུ་ཁ་སྦྱར། ཏེ་འོད་སྲུང་ཆེན་པོ་གི་སྐུ་གདུང་འདི་ཏེ་ད་མ་འོངས་པ་གི་སངས་རྒྱས་ད་རྣམ་འདྲེན་ལྔ་པ་རྗེ་བཙུན་བྱམས་པ་མགོན་པོ་སྨོ། ཨ་ནི་མ་བྱོན་ཚུན་ཚོད་ཀྱི་བར་ན་ལུ་ཏེ་ད་ཨ་ནི་སྐུ་གདུང་འདི་ཨ་ནཱ་ནང་ལུས་འོང་ཟེར། ཏེ་ད་སངས་རྒྱས་བྱམས་པ་མགོན་པོ་བྱོན་པའི་སྐབས་སུ་ཏེ་ལོག་སྟེ་ར་ཨ་ནི་རི་འདི་ཁ་ཕྱེ་ཁ་ཕྱེ་བའི་སྒང་ལས་ད་ནཱ་ལས་འོད་སྲུང་ཆེན་པོ་གི་སྐུ་གདུང་འདི་ཐོན། དེ་ལས་ད་སངས་རྒྱས་བྱམས་པ་མགོན་པོ་གི་ཉན་ཐོས་འདི་ཚུ་ལུ་ཨ་ནི་འདི་སངས་རྒྱས་ཤཱཀྱ་ཐུབ་པའི་གི་ཉན་ཐོས་ཆེན་པོ་གི་སྐུ་གདུང་ཨིན་ཟེར། ཏེ་ཁོང་འདི་ཚུ་ལུ་ད་ག་ཅི་ལོ་ཨ་ནི་ཆོས་ལུ་དད་པ་སྐྱེ་ནི་ལུ་སྐྱོ་བ་སྐྱེ་ནི་ལུ་ཨ་ནི་བཟུམ་གྱི་འབད་འབད་ཞིནམ་ལས་དེ་ལས་ཏེ་ད་ཡར་ཡར་འགྱོ་ནི་ཨ་ནི་བཟུམ་གྱི་ལོ་རྒྱུས་ཡོད་པས། ཨ་ནི་འདི་ཨ་ནི་ཨིན་ཟེར། ཁོ་གིས་འབད་བ་ཅིན་ཨ་ནི་སྐུ་གདུང་འདི་ཨ་ནི་ནང་ན་ལས་མར་ཡོད་ཟེར་མས་ད། जो पतला गुफा सा है, जब गुरु जी यहाँ आए थे तो रास्ता नहीं था, तो अपना डंडा से मार के वो बनाए थे। बहुत शक्तिशाली गुरु जी थे ये। ཨ་ནི་འོག་གི་འདི་ཨ་ནི་མེན་པ། རྗེ་བཙུན་འོད་སྲུང་ཆེན་པོ་ཡར་ལྟ་བྱོནམ་ད་ལུ་ལམ་མེད་པར་འབད་ཞིནམ་ལས་ཁོ་གིས་ཨ་ནི་ཕྱག་ཁ་འུ་ཕྱག་ཕྱག་ཁ་གིས་འབད་ཞིནམ་ལས་ཨ་ནི་སྦེ་རྫུ་འཕྲུལ་གྱིས་འབད་ཞིནམ་ལས་བཀག་བཏང་བཏངམ་ཨིན་ཟེར་ཨ་ནི་སྦེ། ཨ་ནི་ཟེར་ག་ནཱ་ཡང་འདུག་ཨ། ཨོམ་ཤོ་ཐོ་ལ་གེ་ཝ་ལ། ཨ་ནི་ཚུ་འདི་ང་བཅས་མི་ངོ་མ་ཡོད། ཕར་ཕེབས་རྒྱུ་གི་སྐད་ཆ་ར། དེ་བ་ཅིག་ཨིན་གྱི་རེད་ར། ཨ་ནཱ་ཨ་ནི་དཔེ་ལྟ་རེ་བཞེངས་བཞེངས་ཨིན་ཟེར་མས། ཨ་ནི་ཆུང་ཀུ་འདི་ནཱ་འདི་ལ་དྭགས་ཀྱི་བན་དེ་ཅིག་གི་བིག་ཆུ། ཨ་ས་ལ་འོ་མ་ཐ་ག་ཤོ་ཨིན་ཅི་ལ་ཐུང་ག།